ເປັນຜູ້ນຳ ໄມ່ໄດ້ຈົບການສຶກສາມາຈາກໄຫນ ໄມ່ໄດ້ຈົບປະລິນຍາມາຈາກໄຫນ ແຕ່ກໍເປັນເຈົ້າຍອດເສິກ ຜູ້ນຳພາການຕໍ່ສູ້ ທີ່ເຄົາລົບນັບຖື. ແລະ ລຸງສຸນທະລານີ້ວ່າບໍ່ໄດ້ຮຽນໜັງສືບໍ ວ່າກືກໜັງສືບໍ ກໍບໍ່ແມ່ນເດ້. ຄັນແມ່ນເລືອກຈະຕິດຊັ້ນ ເລືອກຈະອັນນັ້ນນະ ແຂ່ງຂັນນີ້ນະ ອັນເຈົ້ານາຍເກົ່າໆ ບໍ່ທັນລຸງແລ້ວເດ້. ເຫັນບໍ່? ບໍ່ທັນລຸງແລ້ວເດ້. ອັນພວກໄດ້ນາຍພັນ ພວກໄດ້ນາຍຮ້ອຍ ພວກໄດ້ນາຍພົນນະ ອາດຈະທຽບລຸງບໍ່ໄດ້ໃດ໋ ພວກເຈົ້າເອີຍ. ແຕ່ລຸງບໍ່ມີຜູ້ຕິດຊັ້ນໃຫ້ຊື່ໆ ຍັງຄາແຕ່ພວກມາຕິດຊັ້ນໃຫ້ຊື່ໆ ຫຼືມາໃຫ້ຍົດກຽດຊື່ໆໃດ໋. ຫາກຢ່າງນ້ອຍລຸງກໍມີຜູ້ຕິດໃຫ້ຢູ່. ເຫັນບໍ່? ກະຫຼ່ຽງນາຍພະມ້າ ເຂົາກໍສ້າງກັນຂຶ້ນມາ. ກະເຈົ້າສຸລິຍະວົງສະຫວ່າງເດ້ ຕິດຊັ້ນໃຫ້ລຸງນະ ຕິດປ້າຍໃຫ້ລຸງນີ້ ທຽບເທົ່າກັບອະທິບໍດີພຸ້ນໃດ໋ ພີ່ນ້ອງ. ບໍ່ທຳມະດາໃດ໋ ຄັນບ້ານເມືອງປ່ຽນແປງນະ ໃຫ້ໜ້າທີ່ນັ້ນບໍ່ນ້ອຍເດີ ພີ່ນ້ອງເດີ. ແລະ ຂ້າພະເຈົ້າກໍມີຄວາມສາມາດບໍ່? ໂອ້ຍ ອັນຂອງຈັ່ງຊັ້ນນະ ພີ່ນ້ອງ ອະທິບໍດີບໍ ລັດຖະມົນຕີບໍ ຂ້າພະເຈົ້າບໍ່ໄດ້ຫວັ່ນເກງຫຍັງເບິດ. ມີຄວາມສາມາດ ພີ່ນ້ອງ ຂ້າພະເຈົ້າມີຄວາມສາມາດ ແຕ່ເຮົາບໍ່ມີປະເທດຊື່ໆ. ຄັນຂ້າພະເຈົ້າມີປະເທດ ລົງແຂ່ງຂັນການບ້ານການເມືອງນີ້ ກູໄມ່ກົວມຶງທັນແຫຼະນະ. ບໍ່ໄດ້ກົວບັກສອນໄຊ ອັນສ່ຳບັກສອນໄຊເຕະໄປຂີ້ພຸ້ນ ມັນບັກທອງລຸນຫົວຂີ້ກະເລື່ອຍນັ້ນ ດັອກເຕີຈອມປອມຫັ້ນນະ ບໍ່ມີຫຍັງ. ພວກ ປອ ພວກປະລິນຍາອັບປີທັງຫຼາຍນີ້ ປຸນຍາອັບປະໂຫຍດນີ້ນະ ບໍ່ມີຫຍັງ. ສະຖາປະນາກັນຂຶ້ນມາເສີຍໆ ໄມ່ມີອະໄລ. ນີ້ ມັນສູ້ຍາກ ເພາະວ່າພໍ່ຈຳນົນ ແລະ ພໍ່ປະຍອມແລ້ວເດ້. ເຈົ້າຟ້າຊາຍວົງສະຫວ່າງນັ້ນນະ ໃນຕອນເຈົ້າຟ້າຊາຍ ອົງລັດຊະທາຍາດນະ ເພິ່ນຕັດສິນໃຈຍາກ ເພາະເພິ່ນເປັນຄົນທີ່ ອັນນະ ກະຕັນຍູ. ຄົນທີ່ກະຕັນຍູນີ້ຍາກນະ. ຟັງຄວາມພໍ່ ພໍ່ບອກວ່າການເມືອງນີ້ ຖ້າເຮົາສູ້ໄປມັນຊິຕາຍຫຼາຍ. ເລີຍຟັງຄວາມພໍ່ ຕັດສິນໃຈຟັງຄວາມພໍ່ ເອົາໄມ້ອ່ອນໄປ ເອົາໄມ້ ຫຼິ້ນໄມ້ສັນຕິພາບໄປ. ແຕ່ເໝືອນດັ່ງວ່າ ການຕັດສິນໃຈຮັບເລື່ອງສັນຕິພາບນີ້ ກາຍເປັນ suicide ກາຍເປັນຂ້າຕົວເອງ ກາຍເປັນດັບສູນເຊື້ອຊາດ ກາຍເປັນໃຫ້ໂຈນເຂົ້າມາຄອງປະເທດ. ທະຫານໃນຕອນນັ້ນເຂົາກໍຢາກສູ້ ມີຫຼາຍຄົນໄດ້ຢາກສູ້ເດ້. ເວລາປົດອາວຸດແລ້ວນະ ຍັງມີນະ ທະຫານຊັ້ນຜູ້ນ້ອຍເຂົາບໍ່ຍອມນະ ເຂົາໄປປະກອບອາວຸດ. ຢູ່ໃນແຂວງສະຫວັນນະເຂດມີເຖິງ 10,000 ຄົນເດ້ ມີຫຼາຍກຸ່ມເດ້. ຈັດການກັບຫວຽດນາມແຖວນັ້ນ ຕາຍເປັນຜັກເປັນເບື່ອ. ຈັດການພວກລາວແດງຕອນນັ້ນ ຕາຍເປັນຜັກເປັນເບື່ອ. ແຕ່ວ່າເຮົາໄມ່ມີແປ້ນຢັນ ບອກວ່າປະເທດແປ້ນຢັນໄມ່ມີ ເຂົາມີແຕ່ແຄ່ຫຼອກໃຊ້ ປະເທດແປ້ນຢັນໄມ່ມີ. ຖ້າເຮົາມີປະເທດແປ້ນຢັນເໝືອນດັ່ງຫວຽດນາມ ໃຫ້ລາວແດງມີແປ້ນຢັນ ເຮົາຊະນະແນ່ນອນ. ລຸງສະຫຼຸບດ້ວຍຕົວເອງ ເຫັນດ້ວຍຕາເອງ ລຸງຢູ່ໃນເຫດການນັ້ນ. ເຮົາໄມ່ມີປະເທດແປ້ນຢັນ ເຂົ້າໃຈໄໝ? ຕ່າງປະເທດໃນຕອນນັ້ນກຳລັງອອກຈາກ ເຂົາຮ້ອງວ່າສົງຄາມເຢັນ. ປະເທດໄທກໍຢາກອອກຈາກສົງຄາມເຢັນ ປ່ຽນຍຸດທະສາດ. ເຮົາກໍເລີຍເປັນເຫຍື່ອຂອງການອອກຈາກສົງຄາມເຢັນເນາະ. ວັນນີ້ ຕາເວັນອອກກາງໃກ້ຈະປະທຸແລ້ວ, ສົງຄາມໃຫຍ່ຈະເກີດແລ້ວ. ມັນຈະເກີດແທ້ບໍ່? ໂດນັລ ທຣຳ ຈະຕັດສິນໃຈແທ້ບໍ່? ຂ້າພະເຈົ້າວ່າຄືຊິບໍ່ມີທາງເລືອກ. ສຸດແລ້ວ, ອ່ອນສຸດ, ອ່ອຍສຸດ, ໂຍນສຸດ, ປ່ອຍລົງມາສຸດ ເພື່ອວ່າຢາກຫຼີກລ່ຽງ, ແຕ່ຄົງຈະໄມ່ມີທາງເລືອກ. ສຳລັບຢູເຄຣນກັບຣັດເຊຍ ໃນຕອນນີ້ ຣັດເຊຍມົສກູນັ້ນກາຍເປັນສະໜາມລົບແລ້ວ. ລະເບີດແຕກທຸກວັນ, ສາງໄຟໄໝ້ທຸກວັນ. ໄຄຣເມຍໃກ້ຈະລົ້ມສະຫຼາຍໄປແລ້ວ, ມືດບອດແລ້ວ. ຢູເຄຣນບຸກຕະລຸຍເຂົ້າໄປ, ຈັບທະຫານຣັດເຊຍໄດ້ເປັນຫຼວງຫຼາຍໄພມາກ, ຍອມຈຳນົນ. ຢູເຄຣນກຳນົດເສັ້ນຕາຍໃຫ້. ແຕ່ກ່ອນແມ່ນຣັດເຊຍກຳນົດເສັ້ນຕາຍໃຫ້ຢູເຄຣນ, ບາດນີ້ຢູເຄຣນກຳນົດເສັ້ນຕາຍໃຫ້ຣັດເຊຍ. ຂອບຄຸນມາກຄັບ. ລາຕີສະຫວັດ, ໂຊກດີທຸກຄົນ. ບາຍບາຍ. Good night, bonne nuit. ແລ້ວວັນທີ 21 ຂ້າພະເຈົ້າຈະເດີນທາງແລ້ວເດີ. ຈະບໍ່ມີໂອກາດໄດ້ອອກມາໄລຟ໌ສົດຈຳນວນ 9 ວັນເດີພີ່ນ້ອງເດີ, 9 ວັນ. ແຕ່ອາດຈະຊອກວິທີຈອຍໃຫ້ອອກມາໜ້ອຍໜຶ່ງ ແຕ່ລະຄັ້ງແຕ່ລະຫົນ ໄປເດີນທາງ 9 ວັນເນາະ. ຖ້າຄິດຮອດກໍເຂົ້າໄປເບິ່ງສຽງເພງ, ເຂົ້າໄປກົດຄລິບເກົ່າ ຫຼືເຂົ້າໄປຟັງສຽງເພງ ແລະຈະແຕ່ງເພງອອກມາເປັນໄລຍະໄລຍະຢູ່ເນາະ. ຂອບອົກຂອບໃຈຫຼາຍໆ. Good night, bonne nuit, ລາຕີສະຫວັດ, au revoir. ພົບກັນເນາະ ມື້ອື່ນວັນພະຫັດ ຍັງອອກຢູ່ມື້ອື່ນ. ມື້ຮືພັກແລ້ວເດີ, ມື້ຮືພັກແລ້ວ, ໄປແລ້ວ, ຂຶ້ນຍົນແລ້ວເດີ. ບາຍບາຍ, ໂຊກດີທຸກຄົນ.